ရာအလုံးမာမီကြောက်လို့ပဲတွေးမနေပါနဲ့တတဲအဲ့ဒီစေမှာအလုံးလုံးမာမီတိတ်ခါကြသွားလဲတတဲမတက်နိုင်အောင်တတဲကတဲဒုက္ခမှာဒုက္ခမှာမဟုတ်ဘူး